ຂອບເຂດ ພາໃຫ້ເກີດເຫດຄາດຕະກຳ ຢູ່ທີ່ເຂດບ້ານດົງໃຕ້ ເມືອງທ່າແຂກ ແຂວງຄຳມ່ວນ. ເຈົ້າໜ້າທີ່ ປກສ ແຂວງຄຳມ່ວນ ໃຫ້ຮູ້ວ່າ ໃນຄ່ຳວັນທີ 22 ເມສາ 2025 ທາງເຈົ້າໜ້າທີ່ຕຳຫຼວດສືບສວນສອບສວນຄະດີອາຍາ ປກສ ແຂວງຄຳມ່ວນ ໄດ້ຮັບລາຍງານວ່າມີເຫດຄາດຕະກຳຢູ່ບ້ານດົງໃຕ້ ເມືອງທ່າແຂກ ແຂວງຄຳມ່ວນ. ຫຼັງຈາກໄດ້ຮັບລາຍງານ, ເຈົ້າໜ້າທີ່ໄດ້ປະສານສົມທົບກັບກຳລັງທະຫານກອງພັນທີ 9 ເຂດດົງໃຕ້, ໝວດຮັກສາຄວາມສະຫງົບປະຈຳຢູ່ບໍລິສັດ ຊີໂນອາກຣີໂປຕາສ ແລະ ອຳນາດການປົກຄອງບ້ານ ບ້ານດົງໃຕ້ ເມືອງທ່າແຂກ ແຂວງຄຳມ່ວນ ລົງຊັນນະສູດສະຖານທີ່ເກີດເຫດ ຈຶ່ງຮູ້ວ່າ ຜູ້ເສຍຊີວິດຊື່ນາງ ພິມມະສອນ ອາຍຸ 25 ປີ, ປະຊາຊົນຢູ່ບ້ານນາໂພທ່າ ເມືອງທ່າແຂກ ແຂວງຄຳມ່ວນ. ດັ່ງນັ້ນ ທາງເຈົ້າໜ້າທີ່ຈຶ່ງໄດ້ເຕັງຕັ້ງກຳລັງວິຊາສະເພາະ ປະສານສົມທົບກັບພາກສ່ວນກ່ຽວຂ້ອງຂຶ້ນບັນຊີເປົ້າໝາຍ ຈຶ່ງຮູ້ວ່າຜູ້ກໍ່ເຫດຊື່ທ້າວ ຫຼາຍຫົງຟູ ອາຍຸ 39 ປີ, ສັນຊາດຈີນ ແລະ ເຊື້ອຊາດຈີນ, ອາຊີບກຳມະກອນຢູ່ບໍລິສັດຍຸນນານຈຽງໂຖ ທີ່ພັກເຊົາຢູ່ບ້ານດົງໃຕ້ ເມືອງທ່າແຂກ ແຂວງຄຳມ່ວນ ແລະ ນຳຈັບຕົວໄດ້ໃນວັນທີ 7 ພຶດສະພາ 2025. ທ້າວ ຫຼາຍຫົງຟູ ຮັບສາລະພາບກັບເຈົ້າໜ້າທີ່ສອບສວນວ່າ ຕົນເອງໄດ້ຮູ້ຈັກ ແລະ ຄົບຫາກັນແບບບ່າວສາວກັບນາງ ພິມມະສອນ ຜູ້ເສຍຊີວິດ, ເຊິ່ງພົວພັນໄປມາຫາສູ່ກັນເປັນປະຈຳ, ພ້ອມທັງໄດ້ສົ່ງສຽງໃຫ້ເງິນນາງ ພິມມະສອນ ໃຊ້ຈ່າຍ. ຕໍ່ມາເວລາປະມານ 7 ໂມງຂອງວັນທີ 22 ເມສາ 2025 ນາງ ພິມມະສອນ ຜູ້ເສຍຊີວິດ ໄດ້ຍ່າງໄປຫາທ້າວ ຫຼາຍຫົງຟູ ຢູ່ຫ້ອງດຽວ ເພື່ອໄປຖາມເອົາພາສປອດນຳທ້າວ ຫຼາຍຫົງຟູ ເພື່ອຈະຂ້າມໄປປະເທດໄທ. ແຕ່ທ້າວ ຫຼາຍຫົງຟູ ຕອບວ່າ ບໍ່ເຫັນເຈົ້າບໍ່ໄດ້ເອົາມາໃຫ້ຂ້ອຍໄວ້. ຈາກນັ້ນທ້າວ ຫຼາຍຫົງຟູ ຈຶ່ງໄດ້ຂໍນອນນຳນາງ ພິມມະສອນ ຜູ້ເສຍຊີວິດ, ແຕ່ຜູ້ກ່ຽວຂັດຂືນບໍ່ຍອມໃຫ້ນອນນຳ, ພ້ອມທັງເວົ້າຕື່ມວ່າ ໃຫ້ໄປສົ່ງພາສປອດໃຫ້ຢູ່ຫ້ອງຂ້ອຍເດີ້. ແລ້ວນາງ ພິມມະສອນ ຍ່າງກັບມາຫ້ອງຂອງຕົນ. ຈາກນັ້ນທ້າວ ຫຼາຍຫົງຟູ ຈຶ່ງໄດ້ຍ່າງໄປຖາມນາງ ພິມມະສອນ ວ່າ ເຈົ້າຊິໄປເຮັດຫຍັງປະເທດໄທ? ໄປຫາຜູ້ບ່າວທີ່ເຈົ້າໂທນັດນັ້ນບໍ? ແລ້ວນາງ ພິມມະສອນ ຈຶ່ງເວົ້າວ່າ ເຈົ້າຢ່າມາວົນນຳຊີວິດຂ້ອຍຫຼາຍ, ພ້ອມທັງໃຊ້ຄຳເວົ້າແບບປ້ອຍດ່າພໍ່ແມ່ອ້າຍນ້ອງຂອງທ້າວ ຫຼາຍຫົງຟູ. ທັງສອງຈຶ່ງໄດ້ມີການຜິດຖຽງກັນຢ່າງຮຸນແຮງ, ແລ້ວນາງ ພິມມະສອນ ຈຶ່ງໄດ້ເອົາມືຕົບໜ້າຂອງທ້າວ ຫຼາຍຫົງຟູ ຈຳນວນສອງບາດ ຈຶ່ງເຮັດໃຫ້ທ້າວ ຫຼາຍຫົງຟູ ໃຈໂມໂຫ ພ້ອມເລີຍເຂົ້າມາຍຸນາງ ພິມມະສອນ ຈົນລົ້ມລົງໃສ່ຕຽງນອນແລ້ວ ໃຊ້ມືຂວາບີບຄໍຈົນສາຍຄໍຄຳຂາດອອກ ແລ້ວໃຊ້ມືຊ້າຍຄົ້ມບ່າ ພ້ອມບີບຄໍປະມານ 5 ນາທີ, ເຊິ່ງເຮັດໃຫ້ນາງ ພິມມະສອນ ໝົດສະຕິຂາດລົມຫາຍໃຈຈົນເສຍຊີວິດ. ພາຍຫຼັງກໍ່ເຫດແລ້ວ ທ້າວ ຫຼາຍຫົງຟູ ໄດ້ຈັບເອົາສາຍຄໍຄຳມາຍັດໃສ່ເຄສໂທລະສັບຂອງຕົນ ແລະ ເອົາໂທລະສັບຂອງນາງ ພິມມະສອນ ຍັດໃສ່ຖົງສົ້ງ ແລ້ວຍ່າງອອກໄປຫ້ອງຂອງຕົນ ເພື່ອຊອກຫາວິທີທາງທຳລາຍຫຼັກຖານອຳພາງຄະດີ ແລະ ຄິດຈະໃຊ້ນ້ຳມັນເຜົາຕົນເອງ ພ້ອມກັບຜູ້ເສຍຊີວິດ. ແຕ່ໃນເວລານັ້ນ ໄດ້ມີໝູ່ຂອງນາງ ພິມມະສອນ ຜູ້ເສຍຊີວິດ ມາເຄາະປະຕູເອີ້ນຫານາງ ພິມມະສອນ. ທ້າວ ຫຼາຍຫົງຟູ ໄດ້ຍິນກໍຍ່າງອອກໄປໄຂປະຕູໜ້າບ້ານ ຈຶ່ງເຫັນໝູ່ຂອງຜູ້ເສຍຊີວິດຢືນຢູ່ໜ້າເຮືອນ ແລ້ວໄດ້ຖາມຫານາງ ພິມມະສອນ ຜູ້ເສຍຊີວິດ ແລະ ສັ່ງຄວາມໄວ້ວ່າ ບອກລາວແດ່ ແມ່ຂອງລາວໃຫ້ເມືອຫາຢູ່ເຮືອນທີ່ບ້ານນາໂພທ່າ. ທ້າວ ຫຼາຍຫົງຟູ ຈຶ່ງຕອບວ່າ ລາວຢູ່ໃນຫ້ອງແລ້ວຊິບອກໃຫ້. ຫຼັງຈາກນັ້ນທ້າວ ຫຼາຍຫົງຟູ ຈຶ່ງໄດ້ຍ່າງອອກຈາກຫ້ອງ ແລະ ອັດປະຕູຫ້ອງເຂົ້າ ແລະ ຍ່າງອອກມາຫ້ອງພັກຂອງຕົນ ແລະ ໄດ້ເອົາໂທລະສັບພ້ອມດ້ວຍສາຍຄໍຄຳ ໄປປະໄວ້ຢູ່ຫ້ອງນ້ຳ ຢູ່ຂ້າງຫ້ອງຂອງຕົນ ແລະ ຍ່າງອອກໄປຫາລົດກະບະລີໂວສີຂາວ ເຊິ່ງເປັນລົດຂອງຜູ້ເສຍຊີວິດທີ່ຈອດຢູ່ໜ້າເຮືອນຂອງຜູ້ກ່ຽວ ແລະ ເຫັນວ່າລົດບໍ່ໄດ້ລັອກ ພ້ອມກຸນແຈລົດສຽບໄວ້ໃນລົດ. ຈາກນັ້ນຜູ້ກ່ຽວຈຶ່ງໄດ້ເຂົ້າໄປລັອກປະຕູໜ້າບ້ານໄວ້ ແລ້ວຂັບຂີ່ລົດກະບະຄັນດັ່ງກ່າວອອກຈາກສະຖານທີ່ເກີດເຫດ ເພື່ອເອົາຕົວຫຼົບໜີການກະທຳຜິດ. ຄັ້ງນີ້ຜ່ານການກວດກາຕິດຕາມ ນຳກັກໂຕຂອງເຈົ້າໜ້າທີ່, ຕົກມາຮອດວັນທີ 7 ພຶດສະພາ 2025 ເຈົ້າໜ້າທີ່ຈຶ່ງໄດ້ພົບເຫັນທ້າວ ຫຼາຍຫົງຟູ ຜູ້ກໍ່ເຫດຄາດຕະກຳ ກຳລັງກິນເຂົ້າຢູ່ຮ້ານອາຫານແຫ່ງໜຶ່ງຢູ່ບ້ານດົງໃຕ້ ເມືອງທ່າແຂກ ແຂວງຄຳມ່ວນ, ຈຶ່ງໄດ້ນຳກຳລັງເຂົ້າກັກຕົວຜູ້ກ່ຽວມາດຳເນີນຄະດີຕາມກົດໝາຍ. ຫຶງຫວງເກີນຂອບເຂດ ພາໃຫ້ເກີດເຫດຄາດຕະກຳ ຢູ່ທີ່ເຂດບ້ານດົງໃຕ້ ເມືອງທ່າແຂກ ແຂວງຄຳມ່ວນ. ເຈົ້າໜ້າທີ່ ປກສ ແຂວງຄຳມ່ວນ ໃຫ້ຮູ້ວ່າ ໃນຄ່ຳວັນທີ 22 ເມສາ 2025 ທາງເຈົ້າໜ້າທີ່ຕຳຫຼວດສືບສວນສອບສວນຄະດີອາຍາ ປກສ ແຂວງຄຳມ່ວນ ໄດ້ຮັບລາຍງານວ່າມີເຫດຄາດຕະກຳຢູ່ບ້ານດົງໃຕ້ ເມືອງທ່າແຂກ ແຂວງຄຳມ່ວນ. ຫຼັງຈາກໄດ້ຮັບລາຍງານ, ເຈົ້າໜ້າທີ່ໄດ້ປະສານສົມທົບກັບກຳລັງທະຫານກອງພັນທີ 9 ເຂດດົງໃຕ້, ໝວດຮັກສາຄວາມສະຫງົບປະຈຳຢູ່ບໍລິສັດ ຊີໂນອາກຣີໂປຕາສ ແລະ ອຳນາດການປົກຄອງບ້ານ ບ້ານດົງໃຕ້ ເມືອງທ່າແຂກ ແຂວງຄຳມ່ວນ ລົງຊັນນະສູດສະຖານທີ່ເກີດເຫດ ຈຶ່ງຮູ້ວ່າ ຜູ້ເສຍຊີວິດຊື່ນາງ ພິມມະສອນ ອາຍຸ 25 ປີ, ປະຊາຊົນຢູ່ບ້ານນາໂພທ່າ ເມືອງທ່າແຂກ ແຂວງຄຳມ່ວນ. ດັ່ງນັ້ນ ທາງເຈົ້າໜ້າທີ່ ຈຶ່ງໄດ້ເຕັງຕັ້ງກຳລັງວິຊາສະເພາະປະສານສົມທົບກັບພາກສ່ວນກ່ຽວຂ້ອງຂຶ້ນບັນຊີເປົ້າໝາຍ, ຈຶ່ງຮູ້ວ່າຜູ້ກໍ່ເຫດຊື່ ທ້າວ ຫຼາຍ ຫົງຟູ ອາຍຸ 39 ປີ, ສັນຊາດຈີນ ແລະ ເຊື້ອຊາດຈີນ, ອາຊີບກຳມະກອນຢູ່ບໍລິສັດຍຸນນານຈຽງໂຖ ທີ່ພັກເຊົາຢູ່ບ້ານດົງໃຕ້ ເມືອງທ່າແຂກ ແຂວງຄຳມ່ວນ ແລະ ນຳຈັບຕົວໄດ້ໃນວັນທີ 7 ພຶດສະພາ 2025. ທ້າວ ຫຼາຍ ຫົງຟູ ຮັບສາລະພາບກັບເຈົ້າໜ້າທີ່ສອບສວນວ່າ ຕົນເອງໄດ້ຮູ້ຈັກ ແລະ ຄົບຫາກັນແບບບ່າວ ເອະ ຫຼືຕ້ອງແກລ້ງງອນ ເຊີເຂົາໄມ່ງອນລະ ຫຼືເຂົາໄມ່ແຊບນະ. If you're done with your ex, move on to the next. If you're done with your ex. The only ເຂົາໄມ່ແຊບນະ ເນຍຊອດສະພານຢູ່ ເອະ ຫຼືຕ້ອງແກລ້ງງອນ ເຊີເຂົາໄມ່ງອນລະ ຫຼືເຂົາໄມ່ແຊບນະ ເນຍຊອດສະ ຫຶງຫວງເກີນຂອບເຂດ. ກິນບັກສົ້ມກັນ. ບັກມ່ວງ. ໄວໆ ໜ້ອຍໜຶ່ງ. ໄດ້ມາແລ້ວ. ໄປຕຳແຈ່ວກັນ. 您所撥打的電話已關機。 ຫຶງຫວງເກີນຂອບເຂດ ພາໃຫ້ເກີດເຫດຄາດຕະກຳ ຢູ່ທີ່ເຂດບ້ານດົງໃຕ້ ເມືອງທ່າແຂກ ແຂວງຄຳມ່ວນ. ເຈົ້າໜ້າທີ່ ປກສ ແຂວງຄຳມ່ວນ ໃຫ້ຮູ້ວ່າ ໃນຄ່ຳວັນທີ 22 ເມສາ 2025 ທາງເຈົ້າໜ້າທີ່ຕຳຫຼວດສືບສວນສອບສວນຄະດີອາຍາ ປກສ ແຂວງຄຳມ່ວນ ໄດ້ຮັບລາຍງານວ່າມີເຫດຄາດ